ຍ່ງກິນແຕ່ຜູ້ດຽວ. ເຕົ້າທອງເລີຍແລ່ນໄປໃສຜູ້ບັດ. ເບິ່ງໜ້າຕາກໍເປັນຕາຮັກຢູ່ເດ້ພີ່ນ້ອງ ບໍ່ເປັນຕາດື້ຕາມຶນຈັກເມັດ ກໍເປັນຫຍັງຈັ່ງດື້ລະກະເດືອ ໜ້າຕາເຮັດປະລອຍ ເປັນຕາຮູ້ເປັນຕາເຊື່ອງຊັ້ນ. ແຕ່ວ່າຍາມເພິ່ນກິນ ເພິ່ນຈະເປັນກະລອກໂມໂຫຫິວພີ່ນ້ອງ ແຕ່ວ່າກິນອີ່ມແລ້ວ ໂຕອື່ນຢາກໄປຈັ່ງໃດກໍບໍ່ສົນ ປະໃຫ້ໝູ່ກິນເສີຍແຫຼະ ຄັນເພິ່ນອີ່ມແລ້ວ ໄປນອນເມບເພບຢູ່ເທິງໂຕະປິກນິກເບິ່ງເຂົາເສີຍ. ແຕ່ວ່າຍາມຫິວຍາມກິນ ຂໍກິນໄປກ່ອນພີ່ນ້ອງ. ຫູດັງຈຸເລນກ້ອງໄປຊະ. ໄລ່ໝູ່ໜີເບິດຊັ້ນ. ເຕົ້າທອງມາ ສຽງເພິ່ນຄຳລາມເຂົາພີ່ນ້ອງ. ຕຸ້ຍນຸ້ຍ ຕຸ້ຍນຸ້ຍ ເຕົ້າທອງມ້ຽນຄໍມັນເດ້ຫັ້ນ ໄດ້ແລ່ນຂຶ້ນເວທີເລີຍບໍ່ເຈົ້າ. ອັນນີ້ເຕົ້າທອງ ເຕົ້າທອງຄັນແມ່ນອັນນັ້ນກະເປັນກະລອກທີ່ບໍ່ຄ່ອຍສົນໃຈໝູ່ພີ່ນ້ອງ. ໝູ່ກວນ ໝູ່ໄລ່ກັດກໍບໍ່ສົນ ແລ່ນຫຼົບ ແລ່ນຫຼີກ ແລ່ນລ່ຽງ ແລ້ວກໍແລ້ວໄປ. ຄ້າຍເປັນກະລອກທີ່ບໍ່ຖືສາໂຕອື່ນນະ. ສ່ວນມາກຈະມີແຕ່ໂຕອື່ນໄລ່ກັດ. ເຕົ້າທອງນີ້ບໍ່ເຄີຍເຫັນກັດໝູ່ພີ່ນ້ອງ. ເປັນກະລອກທີ່ໃຊ້ໄຫວພິບ ໃຊ້ສັນຊາດຕະຍານເຈົ້າຂອງ ເອົາໂຕລອດໄດ້ເກັ່ງແຮງຄັບ. ສາມໂຕໄປຄົນລະມຸມເລີຍບັດພີ່ນ້ອງ. ເຕົ້າທອງກໍຢູ່ມຸມໜຶ່ງ ເສືອດຳນີ້ກໍຢູ່ມຸມໜຶ່ງ ເຈົ້າຕຸ້ຍນຸ້ຍກະໂດດຂຶ້ນໄປຢູ່ເທິງໂຕະປິກນິກ ສົງໄສຈະອີ່ມແຫຼະ. ທີ່ຈິງຖ້າເກີດເພິ່ນກິນອີ່ມແລ້ວ ເພິ່ນຈະໄປນອນເມບຢູ່ຫັ້ນແຫຼະພີ່ນ້ອງ ໄປນອນເມບ ນອນຊອມເບິ່ງໝູ່ ບໍ່ສົນໃຈ ສະແດງວ່າຍັງບໍ່ທັນອີ່ມ. ຢຽບໜ້າກ້ອງຂ້ອຍ ມຶນຫຼາຍ. ຢ້ານຖືກຮ້າຍ ເພາະວ່າມຶນຫຼາຍມັນໂດດຈັດອອກໄປ. ສົງໄສໃກ້ຈະອີ່ມແລ້ວແຫຼະ ຮູ້ສຶກວ່າຈະແລ່ນຂຶ້ນໄປຫາທາງໂຕະປິກນິກແລ້ວ. ເອົາໄວ້ເຈີກັນໃໝ່ຄລິບວິດີໂອໜ້າເນາະພີ່ນ້ອງ. ຂອບຄຸນທຸກກຳລັງແຮງໃຈທີ່ແວະມາຢ້ຽມຄັບ. ບາຍບາຍ.